ဢၵဝ်ႇ ဢၵဝ်ႇ မိူဝ်ႈဝႃးၼႆႉ ၵႂႃႇလႄႇၶႃႇရႃႇဢူဝ်ႇၵေႇ ၵေႃႈလိုမ်းၶွင်ဝႆႉတီႈၼွင်ႉၼၼ်ႉၼႆ။ ႁိူၺ်း ယုၵ်ႉ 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 ၵမ်းလုၵ်ႉ မၼ်းၵႂႃႇလႂ်ၼႃႇ။ လုၵ်ႈဢၢႆႈ ႁဵတ်းၵၢၼ်ႁဵတ်းငၢၼ်းၵဝ်ၵူၺ်း ဢိူဝ်ႈ ၵဝ်ၵေႃႈ။ ၵဝ်ဢဝ်ၵူဝ်းမႃးဢိတ်း ၵႂႃႇသူင်ႇမႃးၼႂ်းဝဵင်းၵမ်းမေႃး။ ႁိုဝ် လႆႈဢႃႈ ၵဝ်ၵေႃႈမီးၵၢၼ်လူဝ်ႇႁဵတ်းၼူၺ်ႇ။ လႃႈ ၸွႆႈၵဝ်ဢိတ်းၼႆႉ ၵဝ်မီးတၢင်းလူဝ်ႇၵႂႃႇတႄႉတႄႉၼႆႉ။ ၼၼ်ႉၵေႃႈ တွင်ႈမီးၵႃႈၼမ်ႉမၼ်းဢိတ်းဢိတ်းဢွတ်းဢွတ်းၼၼ်ႉၼႃႇ။ မီးၵႃႈၼမ်ႉမၼ်းၼႆႉမႃး။ ၵေႃႈႁိုဝ်။ ဢဝ်မႃး 500 ၵေႃႈလႆႈ။ 500။ ဢႃးလူဝ်း ဝၼ်းၼႆႉဝဵင်းၼႆႉ 500 ၵေႃႈၼမ်မႃး။ တႄႉတႄႉၼႃႇ ဢဝ်ၵေႃႈလႆႈယူႇ ၵေႃႈလဵၵ်ႉလူတ်ႇၼႆႉ ထႅင်ႈလုၵ်ႈဢေႃႈ။ ၵႂႃႇ ၵႂႃႇ ပၼ်ၼၼ်ႉၵေႃႈ။ ဢိူဝ်ႈ ဢူဝ်ႇၶေႇ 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 500 ၵေႃႈ 500 မၼ်းသူင်ႇဢဝ်ၶႃႈမႃး ၼႃႈ။ မၼ်းတေၵိၼ်ၼမ်ႉလိပ်း မၼ်းမႃးလူတ်ႉၵူၼ်းၼႆႉ။ ဢိူဝ်ႈ ယင်းမႃးတႄႇၵၼ်ယၢင်ႇၼႂ်းမိူင်းဢႃႈ။ ၵေႃႈၶႂ်ႈဝႃႈၼၼ်ၼႃႇ ၵေႃႈလႄႇၶႃႇရႃႇဢူဝ်ႇၵေႇ ၸွမ်းၼင်ႇလႃႈ။ ၵဝ်ၵေႃႈလိုမ်းႁႂ်ႈၶိတ်ႇၵႂႃႇဝႆႉၵႃႈလၢၼ်ႉၼၼ်ႉၼႆႉ တိုၵ်ႉသိုဝ်ႉၼႂ်းသႅၼ်ႇထၢၼ်ႇဢွၵ်ႇမႃးၼႆႉမေႃႈ မိင်းၵေႃႈဢမ်ႇလႆႈၵွၵ်းၵၼ် ဢၢႆႈဢွင်ႇလႃႉၵေႃႈ ၵွတ်ႇၵွတ်ႇၼူမ်ၼူမ် ဢီႇၼွင်ႉၼၼ်ႉတႄႉ ဢိမ်ႇၼႃႇၼေႃႈ 40 ဝၢတ်ႇၵႂႃႇၼႃႇမေႃႈ ၼမ်ႉမၼ်းပႆႇယွမ်းဢိတ်း။ ဢိူဝ်ႈ ဢဝ်ႁႂ်ႈၼႆႉ ႁႃးၵေႃႈပဵၼ်ၵူၼ်းဝၢၼ်ႈလဵဝ်ၵၼ်ၼႆၵေႃႈ ႁၼ်ၼၼ်ႉၵူႈဝၼ်း။ ဢဝ်ထူဝ်းရသပ်းမႃး။ ထူဝ်းရသပ်းၵဝ်။ ဢိူဝ်ႈ ဢဝ်မႃးလႃႈ။ တေဢဝ်ယၢင်ႇထူဝ်းရသပ်းၵဝ်မႃး။ သၵႅၼ်ႇၵမ်းလဵဝ်။ ဢဝ်ၵႂႃႇ 60 ဝၢတ်ႇ ၵႂႃႇသိုဝ်ႉမႂ်ႇၼၼ်ႉၼႃႇ မၼ်းတွင်ႈၵႂႃႇဢဝ်ၶိုၼ်းဢဝ်ၼၼ်ႉ ၼမ်ၵေႃႈလႆႈၼမ်။ ဢိူဝ်ႈ ဝႃႈယင်းၵေႃႈဝူၼ်ႉၼၼ်ႉလႆႈဝႃႈ။ ဢလူဝ်း ၵိူတ်ႇပဵၼ်ၵူၼ်းပွၵ်ႈၼႃႇ ၵေႃႈမၼ်းၽႂ်ၸႂ်လီၸိူင်ႉၼႆ ပွၵ်ႈယုမ်ႉမိူဝ်း သႃႇထု ႁႂ်ႈမႃးၶိုၼ်ႈယႂ်ႇမႂ်ႇသုင်ၼႃႇ ၵုသူဝ်ႇဢၵျူဝ်းမျႃႉမျႃႉ ၸူမ်းမႃးၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ဢေႈ ၸႂ်ႈယူႇဝႃႈ ပႅၵ်ႇပႅၵ်ႇဢႃႈႁေႉ။ ဢေႃႈ ဢႃႇယုမ်ႇ မႂ်း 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 မႂ်းဢူၼ်းငိုၼ်းၵိုၼ်းမႃး 20 ဝၢတ်ႇဢႃႈ ၵႃႈပႆၵိၼ် 40 ဝႆႉလူး။ ဢေႃႈ ဢိူဝ်ႈ ပႆႇႁၢင်ႈ ဢဝ်ၵႂႃႇသိုဝ်ႉၵႅတ်ႉမၼ်းသၢင်ႈဢဝ်ဝႃႈ ပႆႇႁၢင်ႈငိုၼ်းဢီးလီတေႃႇလႄႈ။ လူဝ်ႇ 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 ဢူၺ်း မႂ်းၼႆႉ ၸႂ်လီပူၼ်ႉတီႈပူၼ်ႉလႅၼ်ၼႃႇၼေႃႈ။ သုတ်းယွတ်ႈမႃးၼႃႇ ၸူမ်းမႃးပူၼ်ႉၼၼ်ႉၼႃႇ။ ဢိူဝ်ႈ လႆႈ လႆႈ။ ဢိူဝ်ႈ ၸႂ်ႈယူႇဝႃႈ ဢႃႇယုမ်ႇ မႂ်းႁဵတ်းၼႆၼႃႇ မၼ်းထုၵ်ႇတွင်ႈၼႃႇ ယုမ်ႇ။ မႂ်းဢႃႈ လူဝ်ႇလႆႈထႅင်ႈ 500 ဢႃႈၼႆႉ။ ဢေႃႈ ၵႃႈၵႂႃႇ 500 ၵႃႈၶိုၼ်းမႃး 500 ၼၼ်ႉၼႃႇ။ ၵေႃႈပေႃးလႆႈလိုမ်းမႃးဝႃႈ ဝႃႈမၼ်းတၵ်ႉတႄႉ။ ၵတ်ႉၵႃႈလႃႈ ၵဝ်ၼႆႉ မၼ်းတွၼ်ႈပေႉၵိၼ်ၽႂ်ဢႃႈ။ ဢေႃႈ ၼႆႉ ၼႆႉ ဢိူဝ်ႈ ယိၼ်းၸူမ်းမႃးၼၼ်ႉ။ မႅၼ်ႈဢေႃႈ ၵေႃႈမႅၼ်ႈၼႆႉ ၵမ်းၵၢင် 500 ၵမ်းၼႃႈ 500 ၼေႃႈ။ မႅၼ်ႈဢေႃႈ မႅၼ်ႈဢေႃႈ။ ဢိူဝ်ႈ ၸူမ်းမႃးၼႃႈ။ ဢိူဝ်ႈ ၵေႃႈလႆႈ လႆႈ လႆႈ ၵႂႃႇသိုဝ်ႉၽၵ်းၶိတ်ႇ။ ဢိူဝ်ႈ ၵူၼ်းၼၼ်ႉ မႂ်းၵေႃႈ လွႆးလွႆးၼႃႈ ၸႃႉၼႃႈ။ ဢိူဝ်ႈ ၵႂႃႇၼႃႈ။ ဢိူဝ်ႈ လွႆးလွႆး။ ဢႃႈ ယုမ်ႇၼႆႉ မၼ်းလီတႄႉတႄႉဢႃႈ။ ပေႃးပဵၼ်ၵေႃႉဢိုၼ်ႇၼႆႉ ဢိုပ်းဢႃႈၼၼ်ႉ ၵႃႈၵႃႈၵႃႈမႃးၼႃႇ။ ၵတ်ႉၵႃႈလႄႈ ၵဝ်ၼႆႉပဵၼ်ၵူၼ်းလီ ၵူၼ်းသိုဝ်ႈၵူၼ်းယူႇ ဢမ်ႇတွင်ႈပေႉၵိၼ်ၽႂ်။ ၸႅမ်ႈ ၸႅမ်ႈ။